जय जगन्नाथ महाप्रभु की जय। जय जगन्नाथ स्वामी की जय। अनंत कोटि ब्रह्मांड जगन्नाथ मोर कोटि गुणवर्धनवत जनाऊँगी जय जगन्नाथ। पंचम अध्याय श्री सुतवाच। हरस मुनिकर आगे सुख कहती अनुरागे गोविंद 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 पदु गलुचि मकरंदम। शुण सकल मुनिजने हरिचरित सावधाने गंगा समीप देव ऋषि सुखासन दृढ़े बसी व्यास पूजिले मन दोष जयत गोविंदर अंश हरस वीणा हस्त नहीं कहती व्यास मुख जाई गोविंद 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 पदु गलुचि मकरंद नारद पाच। हे व्यास पराशर सुत तुम्हें स्वभाव भाग्यवंत गोविंद तुम्हार चंचल बदन देखि जानिलु तुम मन गोविंद सकल वेद शिष्य दई पुराण भारत विआई गोविंद संसार इष्ट धर्म येते सब संपूर्ण तुम्हें चिते वेद विचारी ब्रह्मचित चित्त नहिले तुम्हें शांति भले जानिले मुहि तुम्हें सब पुनि देहा नारद वाक्य शुणी कने व्यास कहती अवदाने गोविंद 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 पदु गलुचि मकरंद व्यास पाच। तुम्हें कहला मुनि जेते मोर व्यास कहु मते वेद पुराण अर्थ जत सब मुहि संपादिले चित गोविंद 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 पदु गलुचि मकरंद तथापि आत्मा तुष नुहे मन नहे स्थिर देह तुम्हें जे ब्रह्मार नंदन तेणु जानिले मोर मन हेमंत स्थिर करिबारे गोविंद बिना केबातरे सकल शास्त्र तुहि सार जार महिमा अगोचर तार भक्ति जेऊ नाही एणु मचित स्थिर काई तुम्हें सकल गृहे जान विष्णु महिमा प्रमाण। से सर्व जीवंक ईश्वर जार माया रे संसार सजई पालई संसार त्रिगुण बले से विहर गोविंद से माया ताकु न लागई नित्य से निज सुखे थाई गोविंद से तीन लुक तुम देह निरत भ्रमे रवि प्राय गोविंद प्राणिक बाह्य अभ्यंतरे जेसन समीर संचरे गोविंद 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 पदु गलुचि मकरंद आत्मा को आत्मा सखी बारे नित्य बिहरे निज सुखे गोविंद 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 पदु गलुचि मकरंद से विष्णु पद ब्रह्म जले तुमर सन निश्चले गोविंद से सकल शीत भाव नित्य तुम्हर अनुभव गोविंद ताहार महिमा प्रमाण तुमको अन्य के जान गोविंद कही आनंद मुनि मोर जमंत मन हेब स्थिर गोविंद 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 पदु गलुचि मकरंद नारद पाच। भवनी सत्य वचन तेणु संतोष नोह मन स्नान संबद्ध कर्म ते जिते कहलु वेद शास्त्र गोविंद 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 पदु गलुचि मकरंद कृष्ण निर्मल दश गुण जेणु न कले उच्चारण से धर्म कुष्ठ तुष नही से धर्म चित्ते न घटई गोविंद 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 पदु गलुचि मकरंद यदि गोविंद गुण ग्रामे अभ्यास थांती किसी समय तेबे कि मन असंतोष कहबे शुण उपदेश जेते हे जुहा वाक्य समय न करे कृष्ण गुण गामे जे बाणी जगत ताणी से ता छाड़ी अन्य जीवे बणी गोविंद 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 पदु गलुचि मकरंद ताहाकु बोली काल भाणी जय गोविंद कुन शुणी निश्चय काल सही से जड़े जीव के अवग्रही गोविंद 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 पदु गलुचि मकरंद परमस मनु मेले जे शांति पुण्य तीर्थ कूले से वाक्य कृष्ण गुण गाई निश्चय पुण्य तीर्थ सही से वाक्य जन तपनासे तीर्थ जे सन पद से गोविंद कृष्ण गुण कथा जेबे प्रबंध उच्चारई भावे गोविंद पद दूषित जेबे हुए से प्राणी सर्वापदे अनंत नाम जस गुण साधुंग माणी नित्यमण गोविंद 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 पदु गलुचि मकरंद से हरि भाव जेबे छाड़ी जे जानती कर्म पथ माड़ी गोविंद निष्काम मते सर्वनाशी तपसंती बने पसी गोविंद हरि महिमा छाड़ी देवे अति निर्मल ज्ञान हे से कहीं अशुभ नाशिब तपसा दिले फल देव से पुण्य वेद माग करे निर्मल चित्त फल धरे गोविंद हरि को न कले अर्पण से सर्व फल कारण तुम्हें स्वभाव भागवत महानुभाव सुदजित सत्य वचन दूतवती एणु अमग तुम गति समाधि कर कृष्ण चरित अनुवादे प्रबंध भागवत कर अखिल जन उदार से प्राणी अन्य मार्ग भजे हरि भक्ति दूर तेजे कृष्ण भजती कृष्ण भक्ति लाभ छाड़ी तृतीय वर्गे लोभ बड़ी ताकु सुख लसे नाही समुद्र देश नाभ थाई जल पवन मेघ तेज पूर्ण लगिला बेग बल ताकु गति सही मत शुणे पराशर सुत नित्य काम्य कर्म चिंती से धर्म कर्म शिखाती स्वभाव मूढ़ से जन ताहार विहत जीवन
ସାଧୁ ନିବାର ନ ବୁଝନ୍ତି ଜଗତ ନାହିଁ ତାଙ୍କରି ବାପାଚାରୀ ନର ଲୋକ ଏନ୍ତେ ସେ ପଢ଼ଇ ନରକେ ତୁମେ ସ୍ୱଭାବ ବିଚକ୍ଷଣ ଭାବ ଭାବ କଲେ ଜାଣ ଅନ୍ତ ପାର ବିଷ୍ଣୁ କଥା ତୁମେ ବନ୍ଦନା ସମର୍ଥ ଗୋବିନ୍ଦ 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 ପଦ ଗଳୁଛି ମକରନ୍ଦ ନିବତି ପ୍ରଭୃତି ମାର୍ଗ ପାଣି ତରିବେ ଯେଉଁ ଭାବ ହରିଚରିତ ଦୀପକର ଜନକ ଅନ୍ଧାର ଉଦାର ଗୋବିନ୍ଦ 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 ପଦ ଗଳୁଛି ମକରନ୍ଦ ସେ ବାଣୀମି ନିଜ ଧର୍ମ ତେଜ ହରିଚରଣ ଦୃଢ଼ ଭଜ ଗୋବିନ୍ଦ ଭଜୁ ମୋର ଯେବେ ଦୁଃଖ କେବେ ନ ପଡ଼ଇ ନରକ ସ୍ୱଧର୍ମ ନ ଭଜନ୍ତି ପ୍ରାଣୀ ହରିମାଇମା ପରିମାଣୀ ଅନନ୍ତ ତାହାର ଗତି ଯେତେ କେ ଅନୁମାନ ପାରଜିତ ଏବେ ଶୁଣ ମୁନି ମନ ପଣ୍ଡିଜନ କବିହାର ଶିଲା ପକେଇ ନ ଜାଣନ୍ତି ଶିବା ବଚର ଚିନ୍ତନ୍ତି ଏ ଧର୍ମ ଉଦ ବେନିପତ ସେ ବାଣୀ ଭଜନ୍ତି ନିରତ ଗୋବିନ୍ଦ ତାହାଙ୍କ ମଦେ କକ୍ଷଣ ନୋଇଲା ଯେ ଫଳ ଧାରଣ ସେ ଅର୍ଥେ ଯତ୍ନ ଯେ କରନ୍ତି ସଂସାର ପଣ୍ଡିତ ବୋଲାନ୍ତି ସେ ଫଳ ପାଇ ଦୁଃଖ ଦହି ଭ୍ରମଣ ସୁଖ ନ ଲଭଇ ବ୍ରହ୍ମଦେହ ବା ଯେବେ ପାଇ ପୁଣି ବ୍ରହ୍ମଇ ତାହା ଖାଇ କାଳ ବଳେ ପୁନଃ ପୁନଃ ଏଭାବ ମତେ ତାହା ଭ୍ରମଣ ଏଣୁ ମୁକୁନ୍ଦ ପାଦ ଗତେ ସେ ବାଣୀ ଭଜନ୍ତି ନିରତେ ମୁକୁନ୍ଦ ପତେ ତାହା ଗତି ଅନ୍ୟର ପତେ ନ ଭଜନ୍ତି କୃଷ୍ଣର ପାତ୍ମା ପଦ ରସ ନିରତ ଯେ କରନ୍ତି ଘାସ ସେ ରସ ଛାଡ଼ିବ ଯେ ଜନେ ରସର ଜନ ଜନେ ଈଶ୍ୱର ତୁଏ ସଂସାର ଈଶ୍ୱର ବାହାର ତେଣୁ ଉତ୍ପତ୍ତି ସ୍ଥିତିନାଶ ଈଶ୍ୱର ହୋଇ ପ୍ରକାଶ ଈଶ୍ୱର ଜୀବ ଏ ସଂସାରେ ସର୍ବୈକ ଏହି ପ୍ରକାର ଏ ସର୍ବବ୍ରହ୍ମ ଭୋଗ ଜାଣି ବେଦର ଅଛି ପରିମାଣୀ ତୁମ୍ଭେ ସର୍ବଜ୍ଞ ମୁନିମର କୃଷ୍ଣର ଅବତାର ଗୋବିନ୍ଦ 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 ପଦ ଗଳୁଛି ମକରନ୍ଦ ତୁମେ ଯେ ଆତ୍ମାର ମରମୀ ଅନ୍ତର ଦୃଷ୍ଟି ଅନ୍ତର୍ଯାୟୀ ଗୋବିନ୍ଦ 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 ପଦ ଗଳୁଛି ମକରନ୍ଦ ପରମ ପୁରୁଷର କଳା ସୁମିରି ଗୋବିନ୍ଦର ଲୀଳା ଗୋବିନ୍ଦ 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 ପଦ ଗଳୁଛି ମକରନ୍ଦ ସଂସାର ନିସ୍ତାରଣ ଅର୍ଥେ ଶ୍ରୀ ଭାଗବତ କରଗନ୍ତ ସୁରଜର ଜନ୍ମ ନାହିଁ ମାୟା ଶୈଳ ଦେହ ବହି ତା ଚରିତ କରଜିତ ପ୍ରକାଶ କର ଜନହିତ ଏ ସେ ପୁରୁଷଙ୍କର ସାର ଜଗତ ପେଶୀ ନିର୍ବିକାର ଇଷ୍ଟ ପୂଜନ ଜପଦାନ ଯେବେ ଭାବଇ କୃଷ୍ଣ ନାମ ପୂର୍ବ ନିର୍ମଳ ମୁନିଜନ ତପାଚାରୀ ଗରମନ ସଂସାର ଯାର କୃଷ୍ଣ କଥା ନିୟତ ଗାଇ ଗୁଣକଥା ଏ ଭାବ ପାଇଲି ଯେ ମନ୍ତେ କହିଲି ତୁମ୍ଭର ଅଗ୍ରତେ ପୂର୍ବର ଦକ୍ଷ ସାପ ପାଇ ଜନ୍ମିଳି ଦାସୀ ପୁତ୍ର ହୋଇ ବ୍ରାହ୍ମଣ ଘରେ କାହିଁକି ମୋହର ଜନନୀ ସେବକୀ କାର୍ଯ୍ୟ କରଇ ରାତ ଦିନ ହେମନ୍ତ ବିଧିର ବିଧାନ ସେ ବିପ୍ର ଘରେ ବର୍ଷା କାଳେ ଅତିଥି ବ୍ରାହ୍ମଣ ମିଳିଲେ ତାହାଙ୍କୁ ଅନ୍ନ ଜଳ ଦେଇ ବ୍ରାହ୍ମଣ କହେ ଭାବ ବହି ଏ ବିଭୁ ଶୁଣ ମୋ ବଚନ ଆଜି ଜୀବନ ମୋର ଧନ୍ୟ ତୁମ୍ଭର ଦୟା ଦେବେ ମତେ ମୋ ଘରର ଦିନାଗତେ ଦୁର୍ଗମ ମୋର 104 ଋତୁ ମୋର ଘରେ ସାରି ଗୋବିନ୍ଦ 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 ପଦ ଗଳୁଛି ମକରନ୍ଦ ହେଉ କହିଲ ବିପ୍ରଜନ ବ୍ରାହ୍ମଣ ବୋଲେ ସୁଧ ମନ ରହିଲ ମନର ସନ୍ତୋଷ ମୁଁ ସେବା କଲି ତାଙ୍କ ବାସ ବାଳକ ଚଞ୍ଚଳ ମୋ ଚିତ୍ତ ସେବା କରଇ ଅବିରତ ସେ ବିପ୍ରଗଣ ମତେ ଚାହିଁ ଅସଜ କଲେ ଦେହ ବହି ସମଦରସି ଯେଉଁ ସର୍ବେ କୁପାଜ କଲେ ମୋର ଭାବେ ତାହାଙ୍କ ଭୋଜନ ଅରନ୍ତ ଗୋତ୍ର ପ୍ରତିଷ୍ଠ ହୟସିତ ତାହାଙ୍କ ଭୋଜ ନିତ୍ୟ ମୁହିଁ ଅନ୍ୟ ଭୋଜନ ମୋର ନାହିଁ ଉତ୍କୃଷ୍ଟ ଭୋଜନ ପ୍ରସାଦେ ମୋର ଚିତ ଅପ୍ରମାଦେ ବିପ୍ରଙ୍କ ମୁଖ ହରିବାଣୀ ତାହାଙ୍କ ଅନୁଗ୍ରହ ଶୁଣି ନିରତ ଶୁଣି ପଦେ ପଦେ ମନ ବୁଡ଼ିଲା କୃଷ୍ଣବାଦେ କୃଷ୍ଣ ହିଁ ଅନ୍ୟ ନ ଜାଣ ହିଁ ବିଷୟ ଆଉ ନାହିଁ ତେଣୁ ଏ ସଦ ଗତି ରୂପ ପ୍ରାଣୀଙ୍କ ହୃଦୟରେ କଳ୍ପିତ ମୁଇଁ ଦେଖଇ ବାହ୍ୟ ଅନ୍ତ ହରିମନ୍ୟ ଏ ଜଗତ ଏମନ୍ତ ବରସା ସରିଲା ଶରଦ ଋତୁ ପ୍ରକାଶିଲା ବିବସରେ ହରିମାଣିନ ତାଙ୍କ ମୁଖ ଶୁଣି ସାତ୍ତ୍ୱିକ ଭକ୍ତି ମୋର ମନ ପ୍ରକାଶ ହେଲା ଅନୁକ୍ଷଣ ମୋର ସେବା ଦିନୁ ଦିନ ଦେଖି ସନ୍ତୋଷ ବିଭଜନ ଗୋବିନ୍ଦ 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 ପଦ ଗଳୁଛି ମକରନ୍ଦ ମୋର ସେବା ଦିନୁ ଦିନ ଦେଖି ସନ୍ତୋଷ ବିଭଜନ ଯିବାର ବଳେ ମତେ ରାହି କୃଷ୍ଣ ମହିମା ଶିକ୍ଷା ଦେ ସେ ଗୃହେ ଗୃହତମ ଜ୍ଞାନ କେଣୁଦିତ ଭଗବାନ ବିଷ୍ଣୁ ମାୟା ଅନୁଭାବ ଜଣେ ଜାଣିଲା ମୁହିଁ ସର୍ବ ସେ ଭାବ ଭାବି ଅପ୍ରମାଦେ ପାଣି ପସନ୍ତି କୃଷ୍ଣବାଦେ ଆତ୍ମାର ଗତି ପ୍ରକାଶ ହୋଇ ତାପତ୍ରୟ ସେ ଦେଖେ ପାଇ ବିଧି ଉପଜେ ଜଇଁ ଅଙ୍ଗେ ସେ ତବେ ଚିକିତ୍ସା ଲାଗେ ଏଣୁ ଗୋବିନ୍ଦ ରସ ତେଜି ଯେବେ ବିଷୟ ରସେ ବଜି ସେ କାହିଁ କରିବ ସଂସାର ବିଷ୍ଣୁର ଯେତେ ଗୁଣ ଗ୍ରାମ ଜଗତେ ଅଛି ଯେତେ ନାମ ଗୋବିନ୍ଦ ମନ୍ତ ଉଚାରି ସ୍ମୃତି କରି ପୂଜା କରନ୍ତି ଗୁରେ ବରି ସେ ମଡ଼ନ୍ତି ମାୟା ମୋଇ ଅନ୍ତେ ପଶନ୍ତି ହରିଦେହ ହେମନ୍ତ ସାଧୁ ସଙ୍ଗ ମେଳେ କୃଷ୍ଣର ଭକ୍ତି ଯୋଗ ବଳେ ଅସେ ଦୁଃଖ ଦୂର କଲା ସେ ହରି ମତେ ଆଜ୍ଞା ଦେଲା ଏବେ ଶୁଣ ମୁନି ବର ହରିଚରଣ ମନେ ଧର ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ କୃଷ୍ଣର ଗୁଣ ଗ୍ରାମ ଯେତେ ପ୍ରାଣୀ କହେ ଭାଗବତ ବିଷୟ ସେ ପ୍ରାଣୀ ମରେ ଆତ୍ମର ଗତି ନ ସୁମରେ ସେ ଯେବେ ଭାଗବତ ଶୁଣି ତରିବ ଭବ ତରିଙ୍ଗିନି ହେମନ୍ତ ବ୍ୟାସ ଆଗେ କହି ବିନା ସଙ୍ଗନ୍ତେ କୃଷ୍ଣ ଗାଇ ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ ସେ ମୁନିବର ପାଦ ଯୁଗେ ସୁଜନ ମୋ ଅନୁରାଗେ
হইব ভববন্ধ নাশ কহি জগন্নাথ দাস গোবিন্দ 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 পদু গড়ুচি মকরন্দ গোবিন্দ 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 পদু গড়ুচি মকরন্দ গোবিন্দ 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 পদু গড়ুচি মকরন্দ গোবিন্দ इति श्रीमद्भागवत महापुराण परमास्य साहित्यिक वैश्विक पथसंद व्यासनारद संबंध पंचम अध्याय गोविंद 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 पदु गड़ुचि मकरंद जय जगन्नाथ स्वामी नवनपथगामी भव तुमे जय जगन्नाथ महाप्रभु की जय अनंत कोटि ब्रह्मांड जगन्नाथ मोर कोटि प्रणव जनाऊँ।